Ai, အောင်မြင် ခိုင်ခံ့။ နည်းနည်းလေး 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 အပေါ် အပေါ်မတက်ဘူး။ အပေါ်ရောက်နေလား။ အပေါ်ရောက်နေ။ ရပါ နည်းနည်းဖြတ်လိုက်ရမှာ။ အဲ မရဘူးလေ။ တင်တွယ်ပေါက်နဲ့တိုင်ပေါက်။ ကြားရောက် ကြားရောက် တန်းကိုင်း တန်းကိုင်း သူကိုင်း တန်းကိုင်း သူကိုင်း တန်းကိုင်း သူကိုင်း တန်းကိုင်း ကြားရောက်။ ကဲ short တဆဲတော့တဲ့ဖတ်ကို ဟို အပေါ်ရောက်နေ မရဘူး ပြန်ဖောက်ရမှာ ချုပ်တာ ချုပ်တာ ချုပ်ပြီးမှပြန်ဖောက်ရ သုံးနှစ်တည်းအရှည်တွေ ဒီမှာအရှည်တွေထောင်း ဘောနဲ့ချုပ်ရမှာ ဒီနေ့အပေါ်မှာချုပ်ရမှာ ကဲငိုလေ။